གྱུར་ཅིག། དེ་བཞིན་བདག་གི་སྐུ་ཁྲུས་གསོལ། ཨོཾ་སརྦ་ཏྭ། ཉིན་མོ་འདི་ནི་ཚེ་འདི་ནི་ཉི་མའི་གུང་ཡང་འདི་ནི་ཉིན་མཚན་རྟག་ཏུ་དཀོན་མཆོག་གསུམ་གྱི་བཀྲ་ཤིས་ཨི་ཙམ་ཁ་ལས་བར་དུ་རྣམས་སེ་ཕེབས་ཅེས་པ་དེ་ནི་རིན་པོ་ཆེ་སྐུ་མདུན་ལ་མ་ཀ་ཡུལ་ལ་ཕེབས་ཅེས་དང་མཉམ་པོ་དེ་ནི་ཨི་ཙམ་རབ་རོ་ཡོད་ཅེས་དང་དེ་ནི་མ་ནི་ཨི་ཙམ་དུས་ཚོད་རྒྱུན་ཅིག་ལ་ཕེབས་ཅེས་པ་མ་ང་ཚ་མ་ཀ་ཉམས་གསོ་ཚོགས་པ་དང་ཡུལ་མི་ཚང་མ་ཚབ་ཞུས་ཏེ་རིན་པོ་ཆེ་སྐུ་མདུན་ལ་ཐུགས་རྗེ་ཆེ་ཞུ་ཞིང་དེ་ནི་མ་མཁྱེན། དེ་ནས་ནང་ཙོགས་ལ་དགེ་འདུན་རྒན་ལས་མ་ཀ་དགེ་འདུན་ཚོགས་པ་ནང་དེ་ནས་ཨི་ཀ་མ་ཀའི་དཀོན་གཉེར་ནང་ད་ཅི་དཀོན་གཉེར་ཚང་མ་ཨི་ཀ་ཕེབས་ཤེས་པོ་ནང་ཙམ་ཁ་ལས་བར་དུ་རྣམས་སེ་སྐྱོད་ཅེས་པ་ང་ཞ་ཡུལ་པ་དང་ཉམས་གསོ་ཚོགས་པའི་ཚབ་ཞུས་ཏེ་ཐུགས་རྗེ་ཆེ་ཞུ་ལ་མ་མཁྱེན། དེ་ན་ནང་མཉམ་པོ་དེ་ནས་མ་ཀ་དགེ་འདུན་ཚོགས་པ་དེ་ནས་དམིགས་བསལ་དེ་ནས་ཁོང་མ་ནས་ཨི་ཙམ་ཊེམ་ཕིངས་ཏེ་སྐྱོད་ཅེས་པ་དེ་ནས་ང་ཞ་ཡུལ་མི་ལ་ཨི་ཙམ་རོགས་མཛད་ཅེས་པ་དེ་ནས་ང་ཞ་ཉམས་གསོ་ཚོགས་པའི་ཕྱོགས་ནས་དེ་ནས་ཁོང་ལ་ཐུགས་རྗེ་ཆེ་ཞུ་ཅེས་ནང་མཉམ་པོ་དེ་ནས་རིན་པོ་ཆེ་ཕྱག་ནས་མ་ཀ་དགེ་འདུན་ཚོགས་པའི་པྲེ་སི་ཌེནཊ་རྒན་འཇིགས་མེད་ལ་ཁ་བཏགས་གནང་ཁ་བཏགས་ཞིག་ཕུལ་ལ་མ་མཁྱེན། དེ་ན་ཙོགས་དེ་ནས་ད་དང་ཞིག་ང་ཞ་མཁར་གདོང་སྐྱོད་པིན་ཨི་སང་ཟླ་གཉིས་སི་སྔ་ལ། དེ་ན་ཙོགས་ད་ཡུལ་ང་ཞ་དྲུག་པ་ཡིན། སོང་པ་ང་ཏང་ཚང་མས་དེ་ནས་ཉེ་ཞ་ཚང་མ་དགའ་བ་སྒོམ་མཛད་དགོས་ཤེས་ཟེར་ནོག་ཅི་ཟེར་ན་ང་ཏང་ཚང་མས་ཀོན་ཛར་བེ་ཤན་ནི་ཀ་ང་ཏང་རི་སེམས་ཅན་སྲུང་སྐྱོབ་ཚོགས་པའི་ཀ་མ་སི་ཊེབ་ཆེན་མོ་ཞིག་ང་ཏང་ལག་ལེན་ཆེན་མོ་ཞིག་མཛད་དེ་ནོག་ཧ་ལེ། སོང་པ་ང་ཏང་མར་ཀ་ལྗོངས་སི་ནང་ཀོ་ངས་ཨི་ཟུག་སར་ཝེ་བཅོས་པ་ཙ་ན་ཨ་ཟུག་གི་ཤང་དོང་གསུམ་འདུག་ག་ལེ། སོང་པ་ད་དེ་རིང་ནས་ང་ཏང་ཨི་ཤང་དོང་གསུམ་པོ་ང་ཏང་ཆོས་སི་ནང་བསྒྱུར་ཅེས་ཟེར་ནོག་མ་ཁ་ང་ཏང་ཧང་ཀར་ནང་ང་ཨ་ཟུག་གི་ཤང་དོང་གཉིས་ཀ་ང་ཨི་ཨ་ཁ་ནས་མ་ནེ་ཙོགས་དེ་ལེ། སོང་པ་རྟིང་མ་ཞིག་ད་ག་རི་ཨ་ཟུག་ཆ་ན་དེ་ད་ཅིག་ལམ་དཀགས་པོ་འདུག་ལ་ཧང་ཀར་ད་ལེབ་བ་ག་ལེ། སོང་པ་ང་ཅི་ཏེའུ་ང་ཅི་ཐབས་གཉིས་སི་ཁ་ཅོ་ཅིག་ཅིག་མ་ནེ་ཙོགས་ཏེ་མ་ནེ་ཐ་མ་མ་ནེ་སྐོར་ཏེ་ང་ཏང་རྒན་ལེ་ཨ་ཟུག་ག་ཐུགས་རྗེ་ཟེར་ད་ཁ་ལ་ཏོ་ང་ཅི་རྒྱ་ཅོ་ཏེ་དེ་ན་ཙོགས་ཁོ་རང་ད་ང་ཏང་མན་ཐང་ཅིག་ཅི་མ་ན་ལེ། ཤང་དོང་པོ་ཁོ་རང་ཏེ་ཐ་མ་མན་ཐང་ཙོགས་གྱུར་སོང་སྟེ་གྱུར་སོང་སྟེ་ནོག་སོང་པ་ཨ་ཚང་ཀ་ང་ཏང་དེ་ན་ཙོགས་ཅོ་ཅེས་ཟིན། སོང་པ་ཉེ་ཞ་ཚང་མ་དགའ་བ་སྒོམ་མཛད་དགོས་ཤེས་ནོག་ང་ཏང་ཚང་མ་སི་ཊེབ་ཆེན་མོ་ཞིག་ནོག་ཨི་བའི་ཕན་ཐོགས་ཅིག་ཅི་སོང་ཐོག་ཞུ་ན་ཨི་ཙོགས་སྡིག་པའི་ལས་ཙོགས་པོ་ཨི་ན་ཙོགས་པོ་དེ་ནས་མང་པོ་ཞིག་ནང་ཤང་དོང་ཙོགས་ཀྱི་ཏིག་འདུག་ལ་མ་མཁྱེན། སོང་པ་ཨི་ང་ཞ་2017-18 ནང་ཅོ་ག་ན་ཏེ་པེ་པར་ཞིག་ནང་ཆ་པ་སོང་སྟེ་པུ་ར་ཝརལ་ཝའིཌ་སི་པྲེཌ་སོང་པ་སང་ན་ཏེ་བའི་བེ་ནི་ཕིཊ་པོ་ཨ་རང་སོང་ཐོག་ཏེ་བའི་མེ་སེཇ་པོ་ཨ་རྒྱ་མི་ནང་སོང་ཐོག་ག་ལེ། རྒྱ་མི་ནང་བོད་པ་མང་པོ་ཡོད་ནོག་པ། བོད་དེ་ནང་ར་ལུག་འཚོ་མཁན་མང་པོ་ཡོད་ཟུག་ཆག་ལ་མཛད་འདུག་ཀྱག་ཏེ་བའི་ནང་མེ་སེཇ་སོང་ཐོག་ཏེ་སོང་པ་སང་ན་ཨི་བོ་ཙ་པིག་ཞིག་མ་ཐབས་ལམ་བདེ་མོ་ཞིག་འདུག་ད་རུང་ཡིན་ནང་ད་ཁུ་ལ་ཉེ་ཞ་རང་ཡུལ་མི་ཀུན་ཐུག་ཐད་དེ་མ་ནེ་འགྲིག་ག་མི་རོ་ལེ། སོང་པ་ཨི་རང་ད་ང་ལམ་ཕོག་ཅིག་གཉིས་ཤིག་རྒྱལ་དགོས་གོ་མ་ཙ་པིག་ཞིག་ཝའིལ་ལའིཕ་ཌི་པཱརཊ་མེནཊ་ནས་ན་བསམ་སྟེ་ཏེ་ཟུག་ཞིག་ཙ་ཅིག་རྙོག་དྲ་ཙོགས་ཤིག་ཡིན་ན་ཚང་མ་ཙ་ཅིག་ཐུགས་བདེན་མ་ཆེ་འདུག་ཏེ་ནེ་ངས་ཏེ་མོ་ཀི་ལེར་ཅིག་སོང་ང་ཡ་ཅི་ཟེར་ན་སྒེར་ཚོགས་པ་ཞིག་ནོག་ཌི་པཱརཊ་མེནཊ་ནང་ང་ཅག་ཅང་འདྲེས་པེ་ལ་མེད་ཀྱག་ཌི་པཱརཊ་མེནཊ་ཁོང་ཁོ་རང་ང་ཆག་ལ་མཛད་ད་ནོག་ང་ཅག་སྒེར་ཚོགས་པ་ཞིག་ནོག་ཡུལ་མི་ཀུན་གལ་ཏེ་ཐུགས་ལྟར་ན་ང་ཅག་ཏེ་ན་ནང་བཞིན་ཆག་ལ་ཅོ་ཅེས་ནོག་སོང་པ་ངས་མང་པོ་མི་ཞིག་ཅི་ཟེར་ན་དེ་རིང་དུས་ཚང་མ་རིང་མོ་ཉུང་ཞིག་ལ་མེད་ཀྱག་སྐུ་མདུན་ལ་འོ་བརྒྱལ་ཅོ་ཅེས་ཟེར་ནོག་ཏེ་ནེ་བཀའ་སློབ་སྐུ་མདུན་ནི་བཀའ་སློབ་ཉན་ན་མཛད་ཅེས་ཟེར་ནོག་སོང་པ་ངས་ཡང་ལན་ཅིག་ཉེ་ཞ་མར་ཁ་ཡུལ་ལེ་སི་ཊེག་ཧོལ་ཌར་ཚང་མ་ལ་དགེ་འདུན་ཚོགས་པ་གཙོས་པའི་ཏེ་ནེ་ང་ཏང་འགོ་པ་ཨོ་རྒྱན་གཙོས་པའི་མེམ་བར་ནང་ང་ཏང་ཉམས་གསོ་ཚོགས་པའི་མེམ་བར་ལྷན་རྒྱས་ནང་YDA མེམ་བར་ནང་ཉེ་ཞ་ཡུལ་མི་ཚང་མ་ཉེ་ཞ་ཚང་མ་ལ་སྙིང་ཐག་པ་ནེ་ཨི་ཙམ་གྲ་སྒྲིག་རྒྱས་པ་ནང་ཏེ་ནེ་ སྐུ་མདུན་ན་ཨི་ཟུག་སི་བ་མཛད་ཅེས་པོ་དེ་རིང་ང་ཏང་ཚང་མའི་ཕི་ཡ་དེ་རིང་ཞག་ཨང་བཟང་པོ་དེ་ངས་ལྟས་པིན། སོང་པ་སང་ན་ང་ཏང་ཚང་མའི་ཕི་ཡ་རྟེན་འབྲེལ་ཅན་ནི་ཅ་ལག་སོང་། ང་ཏང་ཚང་མ་ཡང་ཡང་འཛོམས་ཅེས་སི་སྨོན་ལམ་ནང་མཉམ་པོ་ཨི་ཙོགས་ལས་ཤིག་ཡང་གུན་ནི་ནང་ཀུན་ཨི་ཙོགས་ལས་བྱ་བ་བཟང་པོའི་ལས་ཤིག་སྒྲུབ་ཅེས་སི་ཕི་ཡ་ཚང་མས་སྨོན་ལམ་སལ་ལ་མཛད། སྙིང་ཐག་པ་ནས་ཚང་མ་ལ་ཐུགས་རྗེ་ཆེ་ཆེ་ཇུ་ལེ།